ແຮງງານກຳປູເຈຍກັບບ້ານ. ລັດຖະບານກຳປູເຈຍຮຽກໃຫ້ແຮງງານທີ່ທຳງານໃນປະເທດໄທກັບບ້ານໃຫ້ໝົດ ກໍສະແດງວ່າປະເທດໄທຈະໄມ່ມີແຮງງານກຳປູເຈຍອີກແລ້ວຕໍ່ໄປນະຄັບ. ກາບສະບາຍດີ ສະຫວັດດີຄັບຜົມ ພໍ່ແມ່ພີ່ນ້ອງເໝິດສູ່ຜູ້ສູ່ຄົນຄັບຜົມ. ມາພົບພໍ້ກັບວິນບ່າວລາວຄົນເກົ່າຄົນເດີມພີ່ນ້ອງ. ມື້ນີ້ກະບ່າວວິນມີເລື່ອງລາວທີ່ຢາກມານຳສະເໜີໃຫ້ພໍ່ແມ່ພີ່ນ້ອງໄດ້ຮັບຮູ້ ຫຼືວ່າຢາກໃຫ້ພໍ່ແມ່ພີ່ນ້ອງໄດ້ຮັບຟັງນຳກັນນະຄັບພີ່ນ້ອງຄັບ. ຖ້າຫາກວ່າລັດຖະບານທາງປະເທດກຳປູເຈຍເນາະ ເພິ່ນມີໂຄງການ ຫຼືວ່າເພິ່ນສັ່ງໃຫ້ຄົນງານທີ່ກຳປູເຈຍເຮັດວຽກໃນປະເທດໄທເມືອບ້ານໃຫ້ໝົດ ແລ້ວກັບໄປເຮັດງານຢູ່ທີ່ປະເທດກຳປູເຈຍ ແລ້ວລັດຖະບານກຳປູເຈຍຈະເພີ່ມເງິນເດືອນໃຫ້ ຈະເພີ່ມຄ່າແຮງໃຫ້ນະຄັບ. ທຸກຄົນຄິດເຫັນຍັງໄງນະຄັບ? ຄິດວ່າແຮງງານກຳປູເຈຍຈະກັບຫຼືໄມ່ກັບນະຄັບ? ສຳລັບຜົມແລ້ວ ຜົມຄິດວ່າ ຖ້າແຮງງານກຳປູເຈຍກັບນະ ເໝືອນກັບວ່າໂດນຫຼອກນະຄັບ ໂດນຫຼອກກັດອະ ເໝືອນແບບວ່າເຂົາຫຼໍ່ໃຫ້ກັບບ້ານນະຄັບ ບອກວ່າຈະເພີ່ມຄ່າແຮງໃຫ້ ມັນກະແບບວ່າຄ້າຍໆຕົວະກັນນະພີ່ນ້ອງ ແບບວ່າຕົວະໃຫ້ເຈົ້າກັບມາຈາກໄທ ກັບປະເທດກຳປູເຈຍ ເຂົ້າໃຈບໍ່ພີ່ນ້ອງ? ແລ້ວເພິ່ນຊິເພີ່ມຄ່າແຮງໃຫ້ ພໍຮອດປະເທດກຳປູເຈຍ ບໍ່ມີວຽກ ບໍ່ມີງານເຮັດ ຊິກັບມາໄທກະຍາກເດ້ພີ່ນ້ອງ. ບາດນີ້ມັນເປັນຈັ່ງຊີ້ນະພີ່ນ້ອງ ເພາະວ່າແຮງງານກຳປູເຈຍນີ້ຍັງບໍ່ທັນເກນ ຍັງບໍ່ທັນເກນຂອງຜູ້ນຳຂອງເພິ່ນ. ຜູ້ນຳຂອງເພິ່ນນີ້ແບບວ່າມີເຕັກນິກກວ່າ ແບບຫຼໍ່ເອົາແຮງງານຕົວເອງກັບໄປອົດຢາກທີ່ບ້ານເກີດນະຄັບ. ຖິ້ມຄ່າແຮງຢູ່ໃນປະເທດໄທວັນລະ 400 500 ຖິ້ມ ບໍ່ເອົາ ກັບໄປຢູ່ບ້ານ ເຮັດວຽກຢູ່ບ້ານ ວັນໜຶ່ງບໍ່ຮອດ 300 400 ບໍ່ຮອດ ກັບໄປອົດຢາກຢູ່ທີ່ປະເທດຕົວເອງນະພີ່ນ້ອງ. ອັນນີ້ກໍຄືເໝືອນອາດຈະໂດນຫຼອກນະພີ່ນ້ອງນະ. ພີ່ນ້ອງຄິດເຫັນຍັງໄງນະຄັບ? ແຕ່ປະເທດໄທ ຄົນໄທບໍ່ຕ້ອງຫ່ວງເດີ ຖ້າຫາກວ່າແຮງງານກຳປູເຈຍກັບບ້ານໄປ ພີ່ນ້ອງຄົນໄທຢ່າຄິດວ່າປະເທດໄທຊິບໍ່ມີແຮງງານ. ຄົນລາວຍັງພຽບ ຄົນລາວຍັງເຕັມ ຍັງແໜ້ນ ຍັງຕຶງນະພີ່ນ້ອງ. ໄວລຸ້ນຢູ່ຝັ່ງລາວເນີ້ຍ ຕຽມແລ້ວ ຕອນນີ້ກໍຄືຕຽມລໍຮັບງານນະຄັບ. ຖ້າຫາກວ່າວັນໄຫນແຮງງານກຳປູເຈຍກັບບ້ານ ໄມ່ທຳງານທີ່ປະເທດໄທແລ້ວ ເໝືອນກັບຕັດອະນາຄົດຕົວເອງນະຄັບ. ຖິ້ມງານວັນລະ 400-500 ຖິ້ມ ກັບໄປຢູ່ບ້ານ ອົດໆຢາກໆນະຄັບ. ແຕ່ໄມ່ເປັນໄລ ແຮງງານລາວຕຽມເຂົ້າມາແທນນະຄັບ. ຖ້າຫາກວ່າປະເທດໄທໄມ່ມີຄົນງານ ຄົນລາວກໍເຂົ້າມາທັນທີເລີຍນະຄັບ. ແຮງງານລາວຕອນນີ້ແບບວ່າເຕັມແໜ້ນມາກນະຄັບ. ລໍນະຄັບ ລໍແບບສຽບແທນນະຄັບ ສຽບແທນແຮງງານນະຄັບ. ກໍຄືພີ່ນ້ອງຄົນລາວເຮົາ ໃຈເຢັນໆເດີພີ່ນ້ອງ. ຈັ່ງໃດກະໄດ້ເຮັດຢູ່ແລ້ວ ງານຢູ່ໃນປະເທດໄທ. ຈັ່ງໃດຄົນໄທເພິ່ນກະເອົາເຮົາແນ່ນອນ. ຈັ່ງໃດເຮົາກະມີງານເຮັດຢ່າງແນ່ນອນນະພີ່ນ້ອງນະ. ໃຈເຢັນໆ ໃຈເຢັນໆພີ່ນ້ອງ ຢ່າເພິ່ງຕື່ນເຕັ້ນ. ຈັ່ງໃດເຮົາກະຕ້ອງໄດ້ເຮັດງານແນ່ນອນພີ່ນ້ອງເອີຍ ພີ່ນ້ອງເອີຍ. ນີ້ແຫຼະ ໂຊກຊະຕາຂອງເຮົາມາຮອດແລ້ວພີ່ນ້ອງ ໂຊກຊະຕາຂອງເຮົາມາຮອດແລ້ວ. ແຮງງານກຳປູເຈຍເພິ່ນບໍ່ເອົາເງິນເດືອນ ເພິ່ນບໍ່ເອົາຄ່າແຮງວັນລະ 400-500 ໄມ່ເອົານະຄັບ. ຍອມໂຍນຖິ້ມນະຄັບ ເໝືອນກັບວ່າຕັດອະນາຄົດຕົວເອງກັດຟັນນະຄັບ. ຕັດອະນາຄົດ ຕັດຄວາມຝັນຂອງຕົວເອງ ກັບໄປຢູ່ບ້ານເກີດນະຄັບ. ໄດ້ເງິນເດືອນເລັກນ້ອຍໆນະຄັບ ໄມ່ເຖິງວັນລະ 300-400 ດ້ວຍຊ້ຳນະ ຖ້າກັບບ້ານໄປ. ນີ້ແຫຼະເປັນຂ່າວດີ ເປັນຂ່າວດີສະເພາະແຮງງານລາວເຮົາ ຊິໄດ້ມີງານເຮັດວັນລະ 400-500. ຊ່ວງນີ້ ພີ່ນ້ອງຕຽມຕົວໄວ້ເລີຍ ເຮັດບັດໄວ້ເລີຍ ເຮັດບັດສະປອດຂ້າມມາ ຂ້າມມາປຶບ ເຮົາກໍເຮັດ MOU ເລີຍພີ່ນ້ອງ ເຮັດບັດແຮງງານເລີຍພີ່ນ້ອງ ສຽບແທນໄດ້ເລີຍພີ່ນ້ອງ ບໍ່ຕ້ອງຫ່ວງນະພີ່ນ້ອງນະ. ເພາະວ່າປະເທດໄທເພິ່ນເນີ້ຍຕ້ອງການແຮງງານຢ່າງແນ່ນອນ. ງານດີໆໃນປະເທດໄທເນີ້ຍ ຄົນລາວເຮົາເຮັດເລີຍພີ່ນ້ອງ ອີ່ຫຍັງທີ່ເປັນງານເຮົາເຮັດເລີຍ ບໍ່ຕ້ອງໄປລັງກຽດງານນະພີ່ນ້ອງນະ. ດຽວເຮົາຊິອົດໆຢາກໆ ເຮົາຄິດຊິວ່າເຮົາເນີ້ຍມາຫາເງິນ ຂໍຢ່າງດຽວພີ່ນ້ອງ ຢ່າສ້າງຄວາມເດືອດຮ້ອນໃຫ້ປະເທດເພິ່ນ ບ້ານເພິ່ນກໍພໍພີ່ນ້ອງ. ເຮົາຢູ່ໄດ້ເຮັດງານໄປວັນໆ ຄົນໄທ ປະເທດໄທເພິ່ນກະເມດຕາເຮົາແລ້ວພີ່ນ້ອງ. ພີ່ນ້ອງບໍ່ຕ້ອງຢ້ານພີ່ນ້ອງ ເຮົາເປັນຄົນດີ ຄົນໄທເພິ່ນກະດີກັບເຮົາພີ່ນ້ອງ ບໍ່ຕ້ອງໄປຢ້ານເພິ່ນພີ່ນ້ອງ. ຄົນໄທເພິ່ນເມດຕາເຮົາຢ່າງແນ່ນອນເນາະພີ່ນ້ອງເນາະ ຖ້າຫາກວ່າເຮົາມີຄວາມຊື່ສັດກັບເພິ່ນ ຖ້າຫາກວ່າເຮົາເນີ້ຍສັດຊື່ກັບເພິ່ນ ຮູ້ຈັກບຸນຄຸນຄົນ ແຄ່ນີ້ຄົນໄທເພິ່ນກະຮັກແພງເຮົາແລ້ວພີ່ນ້ອງ. ພີ່ນ້ອງບໍ່ຕ້ອງຢ້ານວ່າບໍ່ມີງານເຮັດ ບໍ່ຕ້ອງຫ່ວງ ໃນປະເທດໄທນະ ງານຫຼາຍໂພດ ຖ້າເຮົາຢາກເຮັດງານນະພີ່ນ້ອງ ອີ່ຫຼີ. ດຽວນີ້ແຮງງານຂະເໝນນີ້ເມືອບ້ານນີ້ພີ່ນ້ອງ ພີ່ນ້ອງລໍເບິ່ງນີ້ ແຮງງານຂະເໝນເມືອບ້ານນີ້ ງານໃນປະເທດໄທນີ້ພຽບເຕັມ ສ່ຳຊິເຮັດງານນະ ຄ່າແຮງວັນລະ 400-500 ນະພີ່ນ້ອງນະ ຫຼາຍກວ່າຢູ່ບ້ານເຮົາອີກພີ່ນ້ອງ. ນີ້ແຫຼະ ບັດນີ້ແຫຼະພີ່ນ້ອງເອີຍ ແຮງງານລາວເຮົາຊິມີອະນາຄົດສົດໃສພີ່ນ້ອງ ຊິມີເປົ້າໝາຍຂອງເຈົ້າຂອງ ຊິມີເຮັດໄປຕາມຄວາມຝັນຂອງເຈົ້າຂອງເປັນຈິງໃຫ້ໄດ້ນະພີ່ນ້ອງນະ. ນີ້ແຫຼະ ຄວາມຝັນມາຮອດແລ້ວພີ່ນ້ອງ ປະເທດໄທເພິ່ນເປີດໃຫ້ເຮົາແລ້ວ ແຮງງານຂະເໝນ ຫຼືວ່າປະເທດຂະເໝນເພິ່ນເປີດໃຫ້ເຮົາແລ້ວ ເພິ່ນຊິບໍ່ຢູ່ໃນປະເທດໄທແລ້ວ ແຮງງານຂະເໝນນະ ເພິ່ນຊິເມືອບ້ານແລ້ວພີ່ນ້ອງ. ແຮງງານລາວເຮົາພ້ອມບໍ່? ພ້ອມເຮັດງານໃນປະເທດໄທບໍ່ພີ່ນ້ອງ? ຕຽມຕົວໄວ້ເລີຍ. ຄ່າແຮງໃນປະເທດໄທນະ ວັນລະ 400-500 ສ່ຳນີ້ກະເຮັດໃຫ້ຊີວິດເຮົາເນີ້ຍຈະເລີນໄດ້ແລ້ວພີ່ນ້ອງ ເຮັດໃຫ້ຊີວິດເຮົາເນີ້ຍດີຂຶ້ນຫຼາຍຢ່າງແລ້ວພີ່ນ້ອງ ໄດ້ສິ່ງຂອງທີ່ເຮົາຢາກໄດ້ກະໄດ້ຕາມໃຈແນ່ນອນພີ່ນ້ອງ ບໍ່ຕ້ອງຫ່ວງ ຖ້າມາປະເທດໄທນະພີ່ນ້ອງນະ. ພີ່ນ້ອງລໍເບິ່ງ ຕອນນີ້ບ່າວວິນໄດ້ຍິນຂ່າວວ່າທາງຂະເໝນຈັດລົດບັສ ຈັດລົດທົວໄວ້ 400 ຄັນ 400 ຄັນ ຫຼື ອັນນີ້ ໂອ້ ແຮງງານຂະເໝນ ແຮງງານກຳປູເຈຍກັບປະເທດກຳປູເຈຍນະຄັບ ໄມ່ໃຫ້ຄົນຂະເໝນເນີ້ຍຢູ່ໃນປະເທດໄທແລ້ວນະຄັບ. ອັນນີ້ຄືຈາກຜູ້ນຳປະເທດຂອງກຳປູເຈຍນະ ພູດນະຄັບ. ບ່າວວິນກໍເລີຍອອກມາພູດ ບອກແຮງງານລາວເຮົາເນາະ ຕຽມຕົວນະຄັບ ອີກໄມ່ນານ ດຽວຄົນລາວກໍຈະໄດ້ງານ ມີການທຳດີໆນະຄັບ ເພາະວ່າປະເທດເຂົາໄມ່ເອົາແລ້ວ ແຮງງານ ໄມ່ເອົາງານໃນປະເທດໄທແລ້ວ ຖິ້ມຄ່າແຮງນະຄັບ ແພງໆ ໄມ່ເອົານະຄັບ. ຄົນລາວເອົາເລີຍນະຄັບ ໄມ່ຕ້ອງຫ່ວງ. ໂອເຄນະຄັບ ຄລິບນີ້ກໍພີ່ນ້ອງຄິດເຫັນຍັງໄງນະຄັບ ກໍເມັ້ນເຂົ້າມາເນາະ. ສຳລັບຄລິບນີ້ກໍຝາກພີ່ຝາກນ້ອງກົດໄລ ກົດແຊ ກົດຕິດຕາມຊ່ອງວິນເບົາລາວ ເປັນກຳລັງໃຈໃຫ້ວິນເບົາລາວດ້ວຍນະຄັບ ເປັນກຳລັງໃຈທຳຄລິບທຸກເຊົ້າທຸກເຢັນເນາະ. ສຳລັບຄລິບນີ້ກໍຂໍຈົບຄຳວ່າສະບາຍດີ ແລະ ສະຫວັດດີຄັບ.